Keimah ka min cu Mai Gracie Sianghlei Tim The Chinland Post in a si. Chin ramkulh peng pakua in zatlangbu le media forum cu January thla ni 17 in ni 19 tiang Kalaymyo Singhung Hotel ah tuah a si. Hi forum ah a kaimi cheukhat le rianngeitu hna nih an Okay, ကျွန်တော်ကတော့ခုလက်ရှိချင်း Media Network ရဲ့ director ပေါ့ဟို Sly Robert ပါအာကျွန်တော်တုံသတင်းဌာနမှာလည်းဟို editor လုပ်ပါတယ်ဆိုတော့ဒီဒီပွဲလောက်ရတဲ့ရည်ရွယ်ချက်ကတော့အဓိကဒါမြန်မာနိုင်ငံမှာဒီလိုမျိုးပွဲကဒါပထမဆုံးအကြိမ်ပဲအရက်ဖက်အဖွဲ့အစည်းနဲ့ဒါချင်း media တွေနဲ့ပြီးတော့မတန်ဆွမ်းအဖွဲ့တွေနဲ့ပူးပေါင်းပြီးတော့ဒီလိုမျိုးတွေ့ဆုံပွဲကျွန်တော်တို့လုပ်တာဒါမြန်မာနိုင်ငံမှာဆိုပထမဆုံးအကြိမ်လို့ပြောလို့ရပါတယ်ဆိုတော့ကျွန်တော်တို့အဓိကရည်ရွယ်ချက်ကတော့ကျွန်တော်တို့ဒီအာအရက်ဖက်အဖွဲ့အစည်းတွေနဲ့ဒီ media တွေကြားထဲမှာဘယ်လိုမျိုးဆက်ဆံရေးပုံမကောင်းမလာမလဲဆိုတော့ဟိုဟိုရည်ရွယ်ချက်နဲ့ကျွန်တော်တို့လှုပ်ဆောင်တာဖြစ်ပါတယ်ဆိုတော့ဒီလိုမျိုးလှုပ်ဆောင်ခြင်းအပြင်ကျွန်တော်တို့နောက်ဒီအနာဂတ်မှာဒီဘယ်လိုခေါ်မလဲအလုပ်လုပ်ကြတဲ့အချိန်မှာ media ကလည်းသူ့လုပ်လုပ်တဲ့အချိန်မှာ civil society သူ့လုပ်လုပ်တဲ့အချိန်မှာဟိုကျွန်တော်တို့ရဲ့အတန်တွေ civil society ရဲ့အတန်တွေ media ကလည်း cover လုပ်လာနိုင်အောင်ကျွန်တော်တို့ဒီကိစ္စကိုခုလိုမျိုးလုပ်ရတဲ့ရည်ရွယ်ချက်ဖြစ်ပါတယ်ဒီကျွန်တော်တို့ဒီ joint ဒီဒါကတော့ joint project ဖြစ်တယ်ပေါ့နော်ဒီ project မှာတော့ကျွန်တော်တို့အာအဓိကတော့ဒီ issue လေးကိုရွေးထုတ်ထားတယ်ဟိုအမျိုးသမီး issue ပြီးတော့အာမတန်မတန်ဆွမ်း issue ပေါ့နော်ပြီးတော့အာ right to information issue ရယ်အာပြီးတော့ဒီအာပွင့်လင်းမြင်သာမှုဆိုတဲ့ issue ပေါ့အဲ့လေးကိုရွေးတော့ကျွန်တော်တို့ဒီ issue တွေနဲ့အာချင်းပြည်နယ်မြို့နယ်ကူးမြို့နယ်ဆိုတော့မှဟို dialogue ပုံစံတွေလုပ်မယ်ဆိုတော့အဲ့ဒီ dialogue ကနေထွက်လာတဲ့ဒီလူထုတွေရဲ့အတန်ပြည်နယ်အစိုးရတွေကြားအောင်ကျွန်တော်ပြည်နယ်အစိုးရမှာလည်းကျွန်တော် advocacy trip ပုံစံမျိုးနဲ့ဟိုကျွန်တော်တို့လှုပ်ဆောင်သွားဖို့အာရှိပါတယ် Civil Society Network က program manager ကတွန်းစီဝေးဥက္ကဋ္ဌချင်းစမယာကန် pro ချင်းစပေါ်ထားတွန်းဒီဒီကတော့ forum ကတွန်း media disable အမျိုးသမီး civil society ပေါ်နဲ့ဖွင့်ခတ်တဲ့ရေကတွန်းဒီကနာခါဒီကအမအောင်တော့ disable และအမျိုးနုခါခွင့်ရေး right เจ้าก็ค่ะทนได้คนละเรียนตัวนี้กันมีจองให้กันมาไปทุ่งค่ะไม่ได้ท่าเต็นชุดตีนักกันไหนก็ขันลาเดินตีนักกันไหนมาใช้360อ่ะฟันกันทะเลฟันกันทาเวทราสเรียนตัวนี้กันเสนี่นี่เจ้าว่านูนูเจ้าก็ซึ่งตุ้มตามซึ่งเราถ้าเจ้าก็ของเขาซึ่งทองหลักนักข้อนักของใจข้อนักของเจ้าด้านนี้เรียนตัวนักคือเพิลตินเรียนตัวนี้เราข้อนักที่ตรงนี้มีมีอุปสรรคประกันยาชินดีที่สุดมันคันขายกันนะครับเจ้าจะสิเสปีนี้จะต่อสู้เสอาเฮเฮทางนี้สิครับชินดิ่งอ่ะกันติดอ่ะคำทองเป็นตุยก็คำทองนักสิมีกันกันเรียนตัวดึงมีสิทธิ์มีซาบิสิทธิ์เทกันนะสุดท้ายกับอาซาบิมคลิปนะครับกันตากันตัวนี้สิ မြို့ဟေ CSO และ media ဟေအလုံးရင်ဆွေးနွေးပွဲကန်ကိုင်မီနေထုံချုံအဟေအပခတ်နာကနူဟေဇိတုတာပီအတူတကောင်တကောင်စင်းနေငင်ကျွန်းကမလိုက်တန်စောနူခပါနာအတမ်တဲ့ကျကြခနူထင်ချုံအဟက်နာခအတူတနာဟင်ဖျံတဲ့ဝန်ကထိုင်ကျမတန်ဆွမ်းဆောင်ဟေအကန်ချင်နီစရာကျကိုရမ်ပုံပြအပနိနာအတမ်ချင်စမတန်ဆွမ်းခပခတ်အနုပြခမောကျမတန်ဆွမ်းပေါ်ဆောင်ဟေဇိတလိုက်ဖဲလွန်ထားလော cun media zong kha cu bantuk si media he hmun khat i rian a tuan mi le tuan lo mi kha cu kha ai dang thuahmah ko. Cucaah media a biapitnak kong CSO rian tuan mi paoh nih media he usi rian tuan ai nak kha kan theih chinchin ca kha tha tuk ding ka ruah. အခုဒီမတန်ဆွမ်းဝင်ရဲ့ပေါ့နော်အဲ့ဒါတွေရောဒီအမျိုးသမီးနဲ့ပတ်သက်တဲ့ဟွာတွေရောအကုန်လုံးဒီမီဒီယာအကုန်လုံးပေါ့နော်ဒီမှာကျအဲ့လိုမျိုးလုပ်ပေးခြင်းအဖြစ်တကယ်အကုန်လုံးပူးပေါင်းပါဝင်လို့ရတယ်ဆိုတဲ့ဟာလေးကိုကျွန်မကျွန်မရဲ့ထင်မြင်ယူဆချက်ပေါ့နော်အဲ့ဒါကိုကျွန်မသဘောလေးကြားတယ်ပြီးတော့ Ka min cu Joshua a si i atu rian ka ṭuannak cu DDI Disability Development Initiative ah Associate Director ka si. Atu ah a um bal lomi forum Chin CSO le Media Forum ah hin a biapi bik in tlangpi pali kan tarmi um i Cu chungah cun pum tlamtling lomi hna kong zong hi ai tel vemi a si caah hin hlawknak tampi um. Zeicahdah ti ahcun kannih pum tlamtling lomi rianṭuanmi hna nih Lairam chung a ummi Myone ṭhenkhat khua ṭhenkhat kan kal tikah pum tlamtling lo timi hi ningzah ah an ruah i khoika ah dah pum tlamtling lo an um ti kan chim hmanh ah hin a kan chim duh lo, an i theihter lo. Cuti si tikah cun CSO pawl zong nih hin pum tlamtling lo he ai pehtlai in rian pakhat hmanh an ṭuan bal lo, kan sawmmi hna zong an ra bal lo. Media pawl zong nih pum tlamtling lo he pehtlai in Catialnak thawngthanhnak zeitik hmanh ah an tuah bal lo. An tuahmi cu tlawmte lawng si. Le atu te hna hi forum umnak thawng hin pum tlamtling lo kong zong biatak tein chim le relnak van um tikah hin an lungthin chungah a lut ngai timi hi kan hmuh. Kha caah an kan timi hna cu zeiruang ah dah Lairam i Myohpaing leng lawng ah hin pum tlamtling lomi a phuaih si hi a um. Ṭawngpaing lei zongah ziahdah um ve lo an kan ti. Zeiruang dah CDC ahcun CSO le media bawmhnak tel loin luh hi a har tuk. Le atu ahcun media pawl siseh, CSO pawl siseh, kanmah le kan mioh cio ah pum tlamtling lomi a phoih si um ve seh timi an duhmi hrimhrim hi tutan forum nih ai chuahpimi a hlawk cemmi cu si. Le tutan i rak kaimi myone kusale vialte nih hin pum tlamtling lomi kong hi an theih tikah an lungthin chung an lut timi a hmuh tikah hihi aumi hmuh pakhat a si timi hi kan chim duh.